ཚང་མ་ལ་ཇུ་ལེ། དེ་ནེ་འདི་ལ་ནི་འི་བི་ཌིའོ་ཁག་པེ་ན་ང་ནང་ངའི་ཐོབ་པ་དཀོན་མཆོག་ཉིས་ཀའི་ཉེ་ཞ་གུན་ལ་དེ་ནེ་ཚན་རིག་ནང་འབྲེལ་ཏེ་སློབ་ཚན་ཅིག་ཁུར་ཏེ་མཇལ་ཏེ་ཡོད། ཀ་བོ་ན་ང་དང་མཚན་ནང་ཉི་མ་ཀ་ཟུག་ག་གྱུར་ར་ནོག། དེ་ན་ཙོགས་ལ་ནམ་ཟླ་ཀ་ཟུག་ག་གྱུར་ར་ནོག། དབྱར་དགུན་སྟོན་དཔྱིད། ཡང་དེ་རིང་ངི་ཞག་པོ་ཀ་བོ་21st་ཇུན་ཨིན། ཏེ་བོ་ཡང་སོ་སོ་ཞག་ཞིག་ཅི་ཕི་ཡ་ནོག། དེ་ནེ་ཏེ་བོ་ང་དང་ངི་འི་བི་ཌིའོ་གྱུད་དེ་ཧ་གོ་ཅེས་སི་བརྩོན་འགྲུས་ཞུ་ཨིན། དེ་ནེ་ཁག་དང་པོ་བོ་ན་ངས་ཉེ་ཞ་གུན་ལ་ང་དང་ཧ་ལེ་རོ་ཊེ་ཤན་ནང་རེ་ཝོ་ལུ་ཤན་ཟེར་ང་དང་ཊརམ་གཉིས་ཡོང་ཅན་ཏེ་བོ་ཅི་ནོག། ཏེ་བོའི་སྐོར་ལ་ཧ་གོ་ཅུག་ཅེས་སི་བརྩོན་འགྲུས་ཞུ་ཨིན། དག་ས་ང་དང་ཐུགས་རྒྱུས་སུ་ནོག། ང་དང་པི་ལེ་ནེཊ་ཨར་ཐི་ཀ་ང་དང་མི་ཚེ་ཆགས་ཚོད་ཀྱག། ཀ་ཟུག་ང་དང་པི་ལེ་ནེཊ་ཨར་ཐི་ཀ་ནོག་ཧ་ལ་ལེ། དེ་ནེ་ཨར་ཐི་ང་དང་ཡང་ན་ས་ཀྱད་ཏེ་བོའི་འཁོར་ཚུལ་བོ་གཉིས་ཡོད་ཀྱག། དེ་ནེ་གཅིག་པ་ནོག་རོ་ཊེ་ཤན། ཡང་གཉིས་པ་ནོག་རེ་ཝོ་ལུ་ཤན། ད་གོ་མ་ངས་ཉེ་ཞ་གུན་ལ་ཏེ་བོ་ཧ་གོ་ཅུག་ཅེས་སི་བརྩོན་འགྲུས་ཞུ་ཨིན། རོ་ཊེ་ཤན་བོ་ཅི་ཟེར་ར་ནོག་ཧ་ལ་ལེ། རོ་ཊེ་ཤན་བོ་ཅི་ཡ་ཟེར་ར་ནོག། ཏེ་བོ་ཧ་གོ་ཅུག་ཅེས་སི་བརྩོན་འགྲུས་ཞུ་ཨིན། ད་དག་ས་ངེ་ལ་ཡོད་ཀྱག་ལེ། འི་མོ་ཌེལ་བོ་འི་གློབ་བོ་ཀ་ཟུག་ང་དང་ཡུ་ང་དང་ས་ཀྱད་ཏེ་ནོག་ཧ་ལ་ལེ། ཨར་ཐི་ནོག། དེ་ནེ་འི་བོ་དེ་ནེ་འཁོར་ཚུལ་བོ་ཀ་ཟུག་ཞིག་ཡོད་ཀྱག། ངས་སྔན་ལ་ཞུས་རོ་ཊེ་ཤན་ནང་རེ་ཝོ་ལུ་ཤན། ད་གོ་མ་རོ་ཊེ་ཤན་བོ་ཅི་ནོག་ཏེ་བོ་ཉེ་ཞ་གུན་ལ་ཧ་གོ་ཅུག་ཅེས་སི་བརྩོན་འགྲུས་ཞུ་ཨིན། ད་རོ་ཊེ་ཤན་ཅི་ཟེར་ར་ནོག་ཟེར་ན་དག་ས་ངའི་ཁ་ལའིན་ཅིག་གི་བཟོ་ཌྲོ་ཅོས་ཏེ་ནོག། ཡང་མེན་ན་འི་ལྕགས་པོའི་བཟོ་འི་ས་ལེ་བོའི་བཟོ་བཏང་སྟེ་ནོག། ད་འི་བོ་ང་དང་ཨི་མེ་ཇི་ནེ་རི་ལའིན་ཅིག་ནོག། ང་དང་ཡ་ཨེག་སིས་ཀ་བོ་ང་དང་བདེན་པའི་ན་མེད་ཀྱག། ཨིན་ནའང་ང་དང་གུན་ན་ཧ་གོ་ཅུག་ཅེས་སི་ཕི་ཁེ་ཏེ་ནང་འི་བོ་ངས་འི་ཁ་བཏང་སྟེ་ཨིན། སོང་པ་སང་ཉེ་ཞ་གུན་ལ་བདེ་མོ་ཅོས་ཏེ་ཧ་གོ་ཨིན་ཧ་ལ་ལེ། ད་རོ་ཊེ་ཤན་འི་ཁ་ཏོས། ད་གཅིག་པ་ད་ཁོ་རང་རང་ངི་ཁོ་རང་རང་འཁོར་ཅེས་ཧ་ལ་ལེ། ཏེ་བོ་ང་དང་ཅི་ཟེར་ར་ནོག། རོ་ཊེ་ཤན་ཟེར་ནོག། ད་འི་བོ་ཨི་མེ་ཇིན་ཅོས་འི་ཁ་ང་དང་ཨེག་སིས་འི་ཁ་ཨི་མེ་ཇི་ནེ་རི་ང་དང་འི་ལའིན་བོ་ནོག་ཡ་ཨེག་སིས་བོ་ནོག། ད་འི་ཁ་ཏོས་ལེ། ཨར་ཐི་བོ་ཁོ་རང་རང་འི་ཟུག་ག་འཁོར་ར་ནོག། ཁོ་རང་རང་ཅི་ཅོ་ཅེས་འི་ཟུག་ག་འཁོར་ཅེས། ཀ་བོ་ཕིགསྜ་པོ་ཟི་ཤན་ན་ང་དང་འི་ཀ་ང་དང་ཕིགསྜ་ཨ་ཟུག་ཌའི་རེག་ཤན་ན་འཁོར་ར་ནོག། ཝེསྜ་ཊུ་ཨིསྜ། ཊིག་ར་ལེ། འི་བོ་ང་དང་ཁོ་རང་ནང་ཁོ་རང་འི་ཁ་འཁོར་ཅེས་པོ་ང་དང་ཅི་ཟེར་ར་ནོག། རོ་ཊེ་ཤན་ཟེར་ར་ནོག། དེ་ནེ་འི་རོ་ཊེ་ཤན་བོའི་བཞག་སྟེ་ང་དང་ཅི་ཆ་ནོག་ཟེར་ན་མཚན་ནང་ཉི་མ། ཀ་ཟུག་ཉེ་ཞ་མང་པོའི་བསམ་སྟེ་ཡོད་འགྲོ། མཚན་ཀ་ཟུག་ག་སོང་སྟེ་ནོག། ཡང་ཉི་མ་ཀ་ཟུག་ག་སོང་སྟེ་ནོག་ཧ་ལ་ལེ། ཏེ་བོ་ལན་པོ་འི་བོ་ནོག། ད་ཁོ་རང་རང་ས་ཀྱད་པོ་ཁེ་ཏེ་ན་ང་དང་ཨར་ཐི་བོ་ཁེ་ཏེ་ན་ཁོ་རང་རང་འི་ཁ་འཁོར་ར་ཏང་ནོག། འོ་ཏེ་བོའི་བཞག་སྟེ་ང་དང་ཅི་ཆ་ནོག། མཚན་ནང་ཉི་མ་བོ་འོ་ཏེ་ཟུག་ག་ང་དང་ཞག་དུང་གྱུར་ར་ནོག། ད་དག་ས་ངས་ཉེ་ཞ་གུན་ལ་དཔེ་ཞིག་བཏང་ན་ང་དང་ལ་དྭགས་འི་ཁ་ཡོད་ཀྱག་ཧ་ལ་ལེ། ཨིན་ཌི་ཡ་ང་དང་རྒྱ་གར་རི་ཁག་ནོག་ང་དང་ལ་དྭགས་པོ། ད་དག་ས་འི་ཁ་ང་དང་ཉི་མ་ཤར་ཏེ་ནོག་ཧ་ལ་ལེ། ཉི་མ་ཤར་པ་སང་འི་ཁ་ང་དང་ཅི་སོང་སྟེ་ནོག། ཉི་མ་ཕོགས་ཏེ་ནོག། དེ་ནེ་དག་ས་ང་དང་ཉི་མ་ཡོད་དེ་ནོག། དེ་ནེ་འི་ཟུག་ག་ང་དེ་ཨིད་ན་ཨེག་ཛེག་ལི་ཨོ་པོ་ཟིཊ་འི་རྒྱབ་པེ་ཁ་ང་དང་ཡང་ཡུལ་རིག་ཡོད་ཀྱག། ང་དང་དཔེ་བཏང་ན་ཡུ་ནའི་ཊེཌ་སི་ཊེཊས་སོགས་གུན། དག་ས་ང་དང་ཉི་མ་ཡོད་ཀྱག། འི་རྒྱབ་པོ་ཡུ་ནའི་ཊེཌ་སི་ཊེཊས་གུན་ལ་ང་དང་ཅི་ཡོད་ཀྱག། མཚན་སོང་སྟེ་ཡོད་ཀྱག། ཊིག་ར་ལེ། སོང་པ་སང་ང་དང་ཅི་སོང་སྟེ་ནོག། ང་དང་ཉི་མ་ཡོད་ཟ་ནེ་ཡུ་ནའི་ཊེཌ་སི་ཊེཊས་གུན་ལ་ང་དང་ཅི་ཡོད་ཀྱག། མཚན་ཡོད་ཀྱག། ད་འི་ཟུག་ག་འཁོར་ར་ཅིག་ནང་ཀུ་ལེ་ཀུ་ལེ་འཁོར་ར་ནོག། དེ་ནེ་འི་ཟུག་ག་ཆེན་ཆེན་འཁོར་ར་འཁོར་རིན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 ་སོང་སྟེ་ན་ང་དང་ལ་དྭགས་སི་པཱརޓ་པོ་ཡ་ཨིན་ཌི་ཡ་པཱརޓ་པོ་འི་རྒྱབ་པོ་ལེབ་བ་ནོག་ཧ་ལ་ལེ། ཏེ་དུས་ལ་ང་དང་ཅི་ཆ་ནོག། ཡུ་ནའི་ཊེཌ་སི་ཊེཊས་ལ་ཉི་མ་ཡོང་ནོག། ང་དང་ཅི་ཡོད་ཀྱག། མཚན་ཡོད་ཀྱག། ད་ཡང་སྤེ་ར་ཁག་ཅན་ཅིག་ཅིག། ད་སྐོར་ར་ཅིག་ཅིག། ད་ང་དང་འི་ལའིན་བོ་ང་དང་ཨེག་ཛམ་པལ་ནེན་ན་སྐོར་ར་ཅིག་ཅིག་ཏང་ལ་ང་དང་དུས་ཙམ་ཞིག་འགོར་ར་ནོག། ཨིན་ནི་འི་ཚག་པ་ལེབ་བ་ལ་ཧ་ལ་ལེ། འི་ཁ་ཅིག་སྐོར་ར་ཏང་སྐྱག། འི་ཟུག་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 ག་ཏང་སྐྱག། འི་ཟུག་ག་སྐོར་ར་ཏང་སྐྱག། འི་ཟུག་ག་སྐོར་ར་ཏང་སྐྱག། འི་ཚག་པ་ལེབ་སོང་ནོག། སོང་པ་སང་འི་ཕི་ཡ་དུས་ཙམ་ཞིག་འགོར་ར་ནོག་ཟེར་ན་ང་དང་ཆུ་ཚོད་24་འགོར་ར་ནོག་ཧ་ལེ། ཀ་བོ་ང་དང་ཅི་ཟེར་ནོག། 24་ཨ་ཝརས། ཏེ་བོ་ང་དང་རོ་ཊེ་ཤན་པི་རི་ཡོཌ་ཟེར། སྐོར་ར་ཅིག་ཏང་ཅེས་ལ་ང་དང་24་ཨ་ཝརས་འགོར་ར་ནོག། ཏེ་བོའི་བཞག་སྟེ་ཅི་གྱུར་ར་ནོག། ཞག་ཅིག་ཅིག་ཀམ་པི་ལིཊ་ཆ་ནོག། ཝན་ཌེ་ཡང་ན་ཝན་ཌེ་བོ་ཙམ་ནང་འདྲ་ཞག་ཅིག་པོ་ཙམ་ནང་འདྲ་འདྲ་ནོག། ང་དང་ཆུ་ཚོད་24། ཏེ་ནེ་ཡང་ང་དང་འི་ཁ་སྤེ་ར་ཁག་ཅན་འི་ནང་འབྲེལ་པ་མ་ནེ་ཡང་དྲི་བ་ཨིན་ཊེ་རེས་ཊིང་ཅིག་ཡོད་ཀྱག། ད་ང་དང་ཅི་ཆ་ཅེས་ནོག་ཧ་ལ་ལེ། གལ་ཏེ་what would happen if Earth did not rotate? ཡ་མ་ནེ་གལ་ཏེ་ང་དང་ཨརཐ་པོ་མ་ནེ་རོ་ཊེཊ་མ་ཅོ་ན་ཅི་ཆ་ཅེས་ནོག། ཏེ་བོ་མ་ནེ་དྲི་བ་ཞིག་མ་ནེ་ཨིན་ཊེ་རེས་ཊིང་ཀོ་ཤན་ཞིག་ཨིན་ནོག། ཁག་ཅན་ཞིག་ཨིན་ནོག་ཧ་ལ་ལེ། ད་ང་དང་ཏེ་བོ་ཅི་ནོག་ཟེར་ན་གལ་ཏེ་མ་ནེ་འི་ཟུག་ག་རོ་ཊེཊ་མ་ཆ་ ལུས་ཏེ་དུག་བཏང་ན་ཏེ་ནེ་ཅི་ཆ་ཅེས་ནོག། འི་ཁ་ཉི་མ་འོ་མ་ནེ་ཧྲན་ཏེ་ཉི་མ་ཕོག་ཨིན་ཆ་ཅེས་ནོག། ཡང་ཕྱོགས་གཅིག་པོ་ཁེ་ཏེ་ན་མ་ནེ་ཉི་མ་མ་ཕོག་པ་མ་ནེ་ཨེགས་ཊི་རི་མ་ལི་མ་ནེ་ཀོལ་ཌ་མང་སེ་གྲང་མོ་ཡོང་ཅེས་ནོག་ཧ་ལ། འི་ཁ་མང་སེ་དྲོད་མོ་འི་ཁ་ཁེ་ཏེ་ན་ཅི་ཡོང་ཅེས་ནོག། ཕྱོགས་གཅིག་པོ་མང་སེ་གྲང་མོ་ཡོང་ཅེས་ནོག། ཏེ་བེ་ཞག་སྟེ་ང་ཏང་ཅི་ཆ་ཅེས་ནོག། མང་སེ་དྲོད་མོ་བེ་ཡ་མང་སེ་གྲང་མོ་བེ་ཞག་སྟེ་ཏེ་ནེ་མི་ཚེ་ཆགས་ཅེས་པོ་ཁེ་ཏེ་ན་མ་ཨིམ་པོ་སི་བལ་ཨིན་ནོག་ཧ་ལ་ལེ། དག་ས་ང་ཏང་འི་རོ་ཊེ་ཤན་བེ་ཞག་སྟེ་ང་ཏང་ཌན་ཌ་ང་ཏང་ཀ་ཟང་ཞིག་ང་ཏང་ཚད་དགོས་ཤེས་ཡོད་ཡ་གྲང་མོ་དགོས་ཤེས་ཡོད་ཏེ་བོ་ཌན་ཌ་སོང་པ་སང་འི་ཁ་མི་ཚེ་ཆགས་ཏེ་ནོག་ཧ་ལ་ལེ། སོང་པ་སང་རེ་བ་ཅུན་འི་བེ་ཞག་སྟེ་ངེ་ཞའ་ལ་རོ་ཊེ་ཤན་ནི་ཁག་པོ་ཧ་གོ་སྟེ་ཡོད་དོ། ད་འི་སྟིང་ནེ་ཡང་འི་ཁ་འོ་ལེ། ཏེ་བོ་སང་ཏེ་བོ་རེ་ཝོ་ལུ་ཤན་བོ་ཤད་དེ་སང་སྔན་ལ་ཏེ་བོ་ངེ་ཞའ་གུན་ལ་སལ་པོ་ཅོས་ཏེ་གྱུས་ཡོང་གོས། ད་ངེ་ཞའ་མང་པོའེ་ཏེ་བོ་སམ་སྟེ་ཡོད་དོ། ད་འི་མོ་ཌེལ་བོ་ཐོང་སྟེ་ནང་ང་ཏེ་ས་ཀྱད་པོ་ཁེ་ཏེ་ན་འི་ཙོགས་ཤིག་ཕུཊ་བོལ་ཙོགས་ཤིག་ཡོད་དོ་ཡ་ཀྲི་ཀེ་ཊི་བོལ་ཙོགས་ཤིག་ཡོད་དོ་ཨ་ལེ། བདེན་པའེ་ན་འི་ཙོགས་ཤིག་མེད་ཀྱག། བདེན་པའེ་ན་ཀ་ཟུག་ཤིག་ཡོད་ཀྱག་ཟེར་ན། ད་ང་ཏང་འི་བོ་ནོརཐ་པོལ་ཨིན་ནོག་ལེ། འི་བོ་ཁེ་ཏེ་ན་ང་ཏང་སའུཐ་པོལ་ཨིན་ནོག། ད་ནོརཐ་པོལ་ནང་སའུཐ་པོལ་བེ་ཀ་ཅི་ཡོད་ཀྱག། ཙ་པིག་ཤིག་ང་ཏང་ཏིང་ཏིང་ཡོད་ཀྱག། ད་ངེ་འི་བོ་ཟུག་ཅོས་ཏང་ན་ཙ་པིག་ནན་ཏང་ན་ཏེ་ནེ་ཅི་ཆ་རུག། འི་པཱརޓ་པེ་ན་གཞུང་ངི་པཱརޓ་པེ་ན་ང་ཏང་ཙ་པིག་ཤིག་བིངས་སེ་ཡོད་ཀྱག། ང་ཏང་ཙ་པིག་ཤིག་བལ་ཇིང་ཨའུཊ་སའིཌ་ཟེར་ཅེས་མ་ན་ལེ། ཡ་འི་བི་ཁ་ང་ཏང་པོལ་བེ་ཁ་ཉིས་ཀའི་ཁ་ཅི་ཡོད་ཀྱག། ཙ་པིག་ཏིང་ཏིང་ཡོད་ཀྱག། ཏེ་བོ་ཁོ་རང་བདེན་པའེ་ང་ཏེ་ཤེབ་པོ་ཨིན་ནོག་ཨ་ཏེ། ཏེ་ནེ་ད་འི་སྟིང་ནེ་ང་ཏང་ཆེན་ལེ་རེ་ཝོ་ལུ་ཤན་རོ་ཊེ་ཤན་ཁག་པོ་ཨི་ཙམ་ཞིག་ཨིན་ནོག། ད་ཏེ་སྟིང་ནེ་ང་ཏང་ཆེན་རེ་ཝོ་ལུ་ཤན་བོ་ཁེ་ཏེ་ན་ཅི་ཨིན་ནོག་ཧ་ལ་ལེ། ད་རེ་ཝོ་ལུ་ཤན་བོ་ཅི་ཨིན་ནོག་ཟེར་ན། ད་ང་ཏང་གལ་ཏེ་འི་བོ་ང་ཏང་ཉི་མ་ཨིན་སམ་ན། For example, this is sun ཧ་ལ། སན་ཨིན་ནོག། འི་བོ་ཁེ་ཏེ་ན་ཨརཐ་ཨིན་ནོག། ཁོ་རང་ཨེག་སིས་ཀ་ད་ཁོ་རང་ནོག་ཨི་ཟུག་ཧ་ལ་ལེ། ཉམ་པོ་ཉམ་པོ་ཅི་ཅོ་ནོག། ཉི་མའི་མཐའ་སྐོར་ལ་ཅི་ཅོ་ནོག། སྐོར་ར་ཏང་ནོག་ཨི་ཟུག་ཅིག་ར་ལེ་ཨི་ཟུག་ཁོ་རང་རང་ཁོ་རང་ནོག། ཉམ་པོ་ཉམ་པོ་ཉི་མའི་མཐའ་ཐོག་མཐའ་མ་ང་ཏང་ཅི་ཅོ་ནོག། སྐོར་ར་ཏང་ནོག། ཏེ་བོ་ང་ཏང་ཅི་ཟེར་ར་ནོག་ཟེར་ན་རེ་ཝོ་ལུ་ཤན་ཟེར། ད་རེ་ཝོ་ལུ་ཤན་ཅོ་ཅེས་པོ་ཁེ་ཏེ་ན་ང་ཏང་ཏུས་ཙམ་ཞིག་གོར་ར་ནོག་ཟེར་ན། རེ་ཝོ་ལུ་ཤན་ཅོ་ཅེས་པོ་ཁེ་ཏེ་ན་ང་ཏང་365་ཌེས་གོར་ར་ནོག་ཧ་ལ་ལེ། ཨེག་ཛེཀ་ང་ཏང་ཟེར་ན་ཨེག་ཛེཀ་པོ་ཙམ་ཞིག་གོར་ར་ནོག་ཟེར་ན་365་ཌེས་ནང་ང་ཏང་6་ཨ་ཝརས་གན་ཊ་6་ཧ་ལ་ལེ། ཏེ་ཙམ་ཞིག་གོར་ར་ནོག། ཨིན་ནའང་ང་ཏང་ཧ་གོ་ཅེས་ལ་མོ་ཆ་ཅེས་སི་ཕི་ཁེ་ཏེ་ན་ཏུས་གྱུན་ཅི་ཟེར་ར་ནོག། 365་ཌེས་ང་ཏང་འི་རེ་ཝོ་ལུ་ཤན་པི་རི་ཡོཌ་པོ་ཨིན་ནོག་ཟེར་ཏེ་ནོག། སོང་པ་སང་འི་ཁ་གལ་ཏེ་འི་བོ་ཉི་མ་ཅོས་ན་འི་ཟུག་ཡོང་སེ་ཡོང་སེ་ཡོང་སེ་སྐོར་ར་ཅིག་ཏང་སྟེ་ཏེ་ནེ་འི་ཚག་པ་ལེབ་ལེབ་བ་365་ཌེས་ནང་6་ཨ་ཝརས་གོར་ར་ནོག། ད་འི་ནང་འབྲེལ་པ་ཡང་མ་ནེ་བདེ་མོ་སྤེ་ར་ཞིག་ཡོད་ཀྱག། ད་6་ཨ་ཝརས་ནང་འབྲེལ་པ་ལེ། ཀ་ཟུག་ངེ་ཞ་གུན་ནི་སན་ཏེ་ཡོད་དོ་ལིབ་ཡེར་ཟེར་ཁན་ཅིག་ཧ་ལ་ལེ། ད་ལིབ་ཡེར་བོ་ཅི་ནོག་ངེ་འི་ནང་འབྲེལ་ཏེ་ཧ་གོ་ཅུག་ཨིན། ལིབ་ཡེར་བོ་ཅི་ནོག་ཟེར་ན་ལིབ་ཡེར་བོ་ཁེ་ཏེ་ན་ལོ་གཞུང་ལོ་བཞི་བར་ལ་མ་ནེ་ཡོང་བ་མ་ནོག། ལོ་བཞིའི་སྟིང་ནེ་ང་ཏང་ཅི་ཡོང་ནོག། ལིབ་ཡེར་ཡོང་བ་ནོག། ད་ཏེ་བོ་ཀ་ཟུག་ག་ནོག་ཟེར་ན་ང་ཏང་ལོ་གཅིག་གི་ནང་365་ཌེས་ནང་6་ཨ་ཝརས་ཡོད་ད་ལེ། ད་ཏེ་བོ་ན་6་ཨ་ཝརས་ལུས་ཁན་བོ་ང་ཏང་ཅི་ཆ་ནོག་ཟེར་ན་ལོ་བཞི་ཅིག་ནོ་ན་ཅིག་ནང་ང་ཏང་6་ཨ་ཝརས་པ་བཞི་ང་ཏང་ཙམ་ཆ་ནོག། 24་ཨ་ཝརས། ད་24་ཨ་ཝརས་པོ་ང་ཏང་ཅི་གྱུར་ར་ནོག། ཞག་ཅིག་ཌན་ཌ་གྱུར་ར་ནོག་ཧ་ལ་ལེ། སོང་པ་སང་འོ་ཏེ་བོ་ང་ཏང་ལོའི་ནང་ཕེབ་རུ་ཝ་རི་ཟླ་བའི་ནང་ཏེ་ཞག་ཅིག་པོ་ཏེ་བོའི་ནང་ཨེཌ་ཆ་ནོག། སོང་པ་སང་ང་ཏང་ཕེབ་རུ་ཝ་རི་ལོ་བཞིའི་སྟིང་ནེ་ཕེབ་རུ་ཝ་རི་ཟླ་བའི་ནང་ང་ཏང་29་ཌེས་ཡོང་ནོག་ལེ། ཏུས་གྱུན་ང་ཏང་28་ཌེས་མ་ནེ་ཡོང་མ་ནོག། ཨིན་ནའང་ཕེབ་རུ་ཝ་རི་ཟླ་བའི་ནང་ཁེ་ཏེ་ན་ང་ཏང་29་ཌེས་ཡོང་ནོག། འོ་ཏེ་བོ་ཀ་བོའི་ཞག་སྟེ་ནོག་ཟེར་ན་ང་ཏང་འི་6་ཨ་ཝར་ལུས་ཁན་བོ་ལོ་བཞིའི་སྟིང་ནེ་ཏེ་ནེ་24་ཨ་ཝརས་གྱུར་ར་ནོག། སོང་པ་སང་ཏེ་བོ་ང་ཏང་ལིབ་ཡེར་ཟེར་ར་ནོག། སོང་པ་ངེ་ཞ་ཐུགས་རྒྱུས་ཡོད་དོ་འི་ལན་2020་ཡང་ན་ཕྱི་ལོ་2020་བོ་ཁེ་ཏེ་ན་ལིབ་ཡེར་ར་ནོག། ཏེ་ནེ་ཡང་ཏེ་བོ་ནོག་ནེགསཊ་ཡེར་ཡང་ཡོང་ཅེས་ཅན་ནི་ལིབ་ཡེར་བོ་ང་ཏང་ནམ་ཨིན་ནོག་ཟེར་ན་ལོ་བཞིའི་སྟིང་ནེ་ཏེ་བོ་ང་ཏང་ཙམ་ཨིན་ནོག། 2024་རེ་ནང་ཡང་ང་ཏང་ལིབ་ཡེར་ར་ནོག། ཏེ་ནེ་2024་རེ་ཕེབ་རུ་ཝ་རི་ང་ཏང་ཟླ་བའི་ནང་ཡང་ཞག་29་ཡོང་ནོག། རྟིང་མཇུག་པའི་ཁ་ང་ཏེ་ཡང་ལན་ཅིག་ལྡབས་ཏེ་ཞུ་ན། ཀ་ཟུག་གི་ང་ཏང་སྔན་ལ་རོ་ཊེ་ཤན་ཟེར་ཏེ་ནེ་ཁག་གཉིས་པ་བོ་ནེ་ང་ཏང་རེ་ཝོ་ལུ་ཤན་ཧ་ལ་ལེ། ད་ནེ་ཏེ་བོ་ང་ཏང་ཅི་ནོག་རོ་ཊེ་ཤན་ནི་ཞག་སྟེ་ང་ཏང་ཏེ་བོ་ཧ་གོས། རོ་ཊེ་ཤན་བོའི་ཞག་སྟེ་ཀ་བོ་ཨརཐ་པོ་ཁོ་རང་ནང་ཁོ་རང་འི་ཟུག་ཁོར་ར་ཐ་ལ་ལེ། ཏེ་བོའི་ཞག་སྟེ་ང་ཏང་ཅི་ཆ་ནོག་མཚན་ནང་ཉི་མ་བོ་རོ་ཊེ་ཤན་ནི་ཞག་སྟེ་ཆ་ནོག། ཏེ་ནེ་ཡང་ ང་ཏང་སིལ་རེ་ཝོ་ལུ་ཤན། རེ་ཝོ་ལུ་ཤན་བོ་ཁྱེད་ད་ན་ང་ཏང་ཅི་ནོག་ཟེར་ན་རེ་ཝོ་ལུ་ཤན་བོ་རྒྱས་ཏེ་ང་ཏང་ཅི་ཆ་ནོག། ང་ཏང་ནམ་ཟླ་འགྱུར་ར་མི་རོ་ནི་དབྱར་དགུན་སྟོན་དཔྱིད། འོ་ཏེ་བོ་ཅི་བོའི་རྒྱས་ཏེ་ཆ་ནོག་ཟེར་ན་ང་ཏང་རེ་ཝོ་ལུ་ཤན་བོའི་རྒྱས་ཏེ་ཆ་ནོག། ཨི་ཟུག་ག་གལ་ཏེ་སི་ཡོ་ཉི་མ་ཡིན་ན་ཁོ་རང་རང་འཁོར་ར་ནོག། ང་ཏང་རོ་ཊེ་ཤན་ཟེར་ནོག། མཉམ་པོ་མཉམ་པོ་ཡང་ཨི་ཟུག་འང་འཁོར་ར་ནོག་ཧ་ལ་ལེ། ཏེ་བོ་ང་ཏང་ཅི་ཟེར་ར་ནོག། རེ་ཝོ་ལུ་ཤན་ཟེར་ནོག། ཏེ་བོའི་རྒྱས་ཏེ་དབྱར་དགུན་སྟོན་དཔྱིད་ཀུན་འགྱུར་ར་ནོག། སོང་པ་སང་ཨི་ཁག་པོ་ངེ་ཞའ་ལ་ཡང་ང་ཏེ་ནེགསྚ་བི་ཌི་ཡོ་ན་སྟིང་མ་ཡང་བི་ཌི་ཡོ་ཞིག་ཁུ་ཏེ་ངེ་ཞའ་ལ་ཧ་གོ་ཅུག་ཨིན། ག་ཟུག་གི་དབྱར་དགུན་སྟོན་དཔྱིད་ཀུན་ག་ཟུག་ག་འགྱུར་ར་ནོག། ཡང་བི་ཌི་ཡོ་ཞིག་ཁུ་ཏེ་ངེ་ཞའ་ལ་ཧ་གོ་ཅུག་ཨིན། ཏེ་ནེ་ཨི་ཁག་པོ་ན་ངེ་རེ་བ་ཅོ་ཨིན་ངེ་ཞའ་ལ་བདེན་པའི་ང་ཏང་མཚན་ཉི་མ་ག་ཟུག་ག་འགྱུར་ར་ནོག། ཏེ་ནེ་དབྱར་དགུན་སྟོན་དཔྱིད་ཏེ་གུན་ག་ཟུག་ག་འགྱུར་ར་ནོག་ཧ་གོ་སྟེ་ཡོད་འགྲོ། ཇུ་ལེ། ཚང་མ་ལ་ཇུ་ལེ། ཏེ་ནེ་དག་ས་སྔན་མའི་ཁག་པོའི་ནང་ཀོ་ག་འོ་ཚལ་ལེ་ཏེ་ནེ་རོ་ཊེ་ཤན་ནང་རེ་ཝོ་ལུ་ཤན་ནི་སྐོར་ལ་མ་བདེ་མོ་བཤད་དེ་ནོག་ངེ་ཞ་ཚང་མའི་མདུན་ལ། ཏེ་ནེ་གཉིས་པ་ཁག་པོའི་ནང་ཀོ་ག་ངེ་ངེ་ཞ་འོན་ལ་དེ་རིང་ཞག་པོའི་སྐོར་ལ་མ་སྤེ་ར་ཙ་ཅན་ཅིག་སྤེ་ར་ཁག་ཅན་ཅིག་ངེ་ཞའི་མདུན་ལ་བོར་ཨིན། ཀ་བོ་21st June ཨིན་ནོག། ཀ་བོ་ས་མར་སོ་ལིས་ཊི་ཟེར་ར་ནོག། ཏེ་ནེ་ས་མར་སོ་ལིས་ཊི་ཟེར་ཅེས་སི་རྒྱུ་མཚན་བོ་ཅི་ནོག། ས་མར་སོ་ལིས་ཊི་ཆ་ཅེས་སི་རྒྱུ་མཚན་བོ་ཅི་ནོག་ང་ངེ་ཞ་ཚང་མའི་མདུན་ལ་བཤད་ཨིན། ཏེ་ནེ་ས་མར་སོ་ལིས་ཊི་ཟེར་ན་ཅི་ཟེར་ར་ནོག་ཟེར་ར་ན་ལ་དྭགས་སི་ནང་ཀོ་ག་ཏེ་ནེ་ཉི་མ་རིང་ཤོས་མཚན་ཐུང་ཅན་ནི་ཞག་ཞིག་ཨིན་ནོག། ཀ་བོ་ང་ཏང་ནོར་ཌན་ཧེ་མི་སི་ཕེར་ལ་ཡོད་ཁན་ནི་ཇ་ག་གུན་ནང་ཀོ་ཏེ་ཕི་ཁེ་ཏང་ས་མར་སོ་ལིས་ཊི་ཟེར་ཏེ་ནོག། ཏེ་ནེ་ཏེ་བོའི་ཆ་ཅེས་སི་རྒྱུ་མཚན་ཅི་ནོག་ངེ་ཞ་ཚང་མའི་མདུན་ལ་བོར་ཨིན། ཏེ་ནེ་ང་ཏང་ཏེ་བོ་ཧ་གོ་ཅེས་སི་ཕི་ང་ཏང་ཚང་མ་ཐུགས་རྒྱུས་ཨིན་ནོག། འཇིག་རྟེན་བོ་ཁེ་ཏེ་ནང་རིལ་བུ་ཞིག་ཡོད་ཀྱག། ཏེ་ནེ་ཨི་འཇིག་རྟེན་རིལ་བུ་བོ་ཏེ་ནེ་ང་ཏང་ཏེ་ས་མར་སོ་ལིས་ཊི་ནང་ཏེ་ང་ཏང་ཏེ་ཚང་མ་ཧ་གོ་ཅེས་སི་ཕི་འཇིག་རྟེན་རིལ་བུ་བོ་ཁག་གསུམ་མི་ན་པོ་ཕུད་དེ་ཡོད་ཀྱག། ཏེ་ནེ་གཞུང་ནི་ལའིན་ཅིག་ཆ་ནོག། ཀ་བོ་ཨི་ཀུ་ཨེ་ཊར་ཟེར་ར་ནོག། ཀ་བོ་0་ཌིག་རི་ཁ་ཡོད་ཟེར་ར་ནོག། ཏེ་སྟིང་ནེ་ཁ་ཐོག་ཡང་ང་ཏང་23.5་ཌིག་རི་ཁ་ནེ་ཡང་ཨི་མེ་ཇི་ནེ་རི་ལའིན་ཅིག་ཆ་ནོག། ཀ་བོ་ཊོ་པིག་ཨོཕ་ཀེན་སར་ཟེར་ར་ནོག། ཏེ་ན་ཙོགས་ཁེ་ཏེ་ནང་ཡང་ཡོག་པའི་ནང་ཀོ་ཡ་ནི་སའུ་ཐརན་ཧེ་མི་སི་ཕེར་རི་ནང་ཀོ་23.5་ཌིག་རི་ཁ་ནེ་ལའིན་ཅིག་ཆ་ནོག། ཀ་བོ་ཊོ་པིག་ཨོཕ་ཀེབ་རི་ཀོན་ཞུ་ཡོད་ནོག། ཏེ་ནེ་ནོར་ཐརན་ཧེ་མི་སི་ཕེར་ང་ཏང་ཨར་ཊིག་རི་ཇན་བོ་ཁེ་ཏེ་ནང་ཊོབ་པོའི་ཁ་ཨིན་ནོག། ཏེ་ནེ་ཨན་ཊར་ཊི་ཀ་སའུ་ཐརན་ཧེ་མི་སི་ཕེར་རི་ཡོག་ཁོ་རང་ཁ་ཨིན་ནོག། ཏེ་ནེ་ང་ཏང་ཁེ་ཏེ་ནང་ཏེ་ནེ་དེ་རིང་ཨི་འཇིག་རྟེན་པོའི་ཁ་ནེ་ང་ཏང་འཇིག་རྟེན་པོ་ས་མར་སོ་ལིས་ཊི་ཟེར་ཁན་བོ་ག་ཟུག་སོང་སྟེ་ནོག་ཧ་གོ་ཅེས་སི་ཕི་ཡ། ཏེ་ནེ་ཨི་འཇིག་རྟེན་པོ་ཁེ་ཏེ་ནང་ང་ཏང་སྐོར་ར་ཕུལ་ལ་ནོག། ཉི་མ་ང་ཏང་རི་ཝོ་ལུ་ཤན་ཟེར་ར་ནོག། ཀ་བོ་རི་ཝོ་ལུ་ཤན་དག་ས་འོ་ཚལ་ལེ་ངེ་ཞའི་མདུན་ལ་བོར་རི་ཝོ་ལུ་ཤན་ཟེར་ར་ནོག། ཀ་བོའི་བཀའ་དྲིན་ལ་ང་ཏང་སི་ཟན་ཡོངས་ཏེ་ནོག། དབྱར་དགུན་སྟོན་དཔྱིད་ཟེར་ཁན་ཚང་མ་ཡོངས་ཏེ་ནོག། ཏེ་ནེ་དེ་རིང་ཏེ་ཙོགས་ཞག་ཞིག་ཨིན་ནོག། ཀ་ཟ་ནེ་ཁེ་ཏེ་ནང་ཨི་ཉི་མ་བོ་ཁེ་ཏེ་ནང་ང་ཏང་འཇིག་རྟེན་ནི་ནོར་ཐརན་པཱརޓ་གུན་ལ་ཁེ་ཏེ་ནང་ཁ་ཏང་ཨིན་ཀ་ལའིན་སོང་སྟེ་ཡ་ནི་ཁ་ཏང་འཇིག་རྟེན་པོ་སག་སག་ཡོད་ཅེས་པའི་བཞག་སྟེ་ནོརཐ་པཱརཊ་གུན་ལ་ཉི་མ་མ་རིག་ཕོག་ཨིན་ཨིན་ནོག། འཇིག་རྟེན་པོ་ཁེ་ཏེ་ནང་23.5་ཌིག་རི་ཞིག་ཊིལ་ཡོད་ཞུ་ནོག། ཀ་ཊིལ་ཡོད་ཅེས་པའི་བཞག་སྟེ་དེ་རིང་ང་ཏང་ཉི་མ་ཁ་ཏང་ཁེ་ཏེ་ནང་ནོརཐ་པཱརཊ་ལ་ཕོག་ཨིན་ཨིན་ནོག། ཏེ་ནེ་སའུཐ་པཱརཊ་གུན་ལ་ཉི་མ་མང་པོ་ཞིག་ཕོག་མ་ནོག་དེ་རིང་ཞག་ག། ཏེ་ནེ་ཏེ་ན་བའི་ཕི་ཁེ་ཏེ་ནང་ང་ཏང་ས་མར་སོ་ལིས་ཊི་ཡོངས་ཏེ་ནོག། དཔེ་ཞིག་བཏང་ན་ང་ཏང་ཨིན་ན་ཊོ་པིག་ཨོཕ་ཀེན་སར་ཁག་གུན་ནི་ནང་ཀོ་ཉི་མ་མ་ཕོག་ག་ཞུ་ཡོད་ནོག་དེ་རིང་ཞག་པོའི་ནང་ཀོ། ཏེ་ནེ་ཊོ་པིག་ཨོཕ་ཀེབ་རི་ཀོན་ཕྱོགས་ག་ཡོག་ཁག་གུན་ལ་ཉི་མ་པད་ཕོག་ག་མེད། ཏེ་ཕི་ཁེ་ཏེ་ནང་ཡོག་ག་ང་ཏང་དགུན་ཡོད་དེ་ནོག། ལྟག་པོ་ང་ཏང་དབྱར་ཡོད་དེ་ནོག། ཏེ་ནེ་ངེ་ཞ་ཚང་མ་ཏེ་སྤེ་ར་རྒྱུས་ཡོད་ད་ཀི་ང་ཏང་ལ་དྭགས་སོགས་ཇ་ག་འོ་ནང་ཀོ་ག་ཉི་མ་མཚན་ཉི་མ་མཚན་ཉིན་མཚན་རྐྱང་ཆེན་འདུག་ནོག། མ་ག་འཇིག་རྟེན་ནི་ནང་ཀོ་ཏེ་ཙོགས་ཡུལ་རེ་ཡང་ཡོད་དེ་ནོག། ཏེ་ཙོགས་ཁག་ཇ་ག་འཇིག་རྟེན་ནི་ཁག་རིག་ཡོད་ཀྱག། ག་རུ་ཉི་མ་ཟླ་དྲུག་མཚན་ཟླ་དྲུག་སོང་སྟེ་ལུས་ནོག། ཏེ་ནེ་ཏེ་ཙོགས་ཇ་ག་འོ་ཀ་ཨིན་ནོག་ཟེར་ར་ཅིག་ན་ཉམ་པོ་དེ་རིང་ཨི་བི་ཌི་ཡོ་བརྒྱུད་དེ་ངེ་ཞ་ཏེ་བོ་ཧ་གོ་ཅེས་སི་བརྩོན་འགྲུས་ཞུ་ཨིན། དཔེ་ཞིག་བཏང་ན་ང་ཏང་དེ་རིང་ནོརཐ་པོལ་བོ་ལེབ་ཊིལ་ཡོད་དེ་ཉི་མ་ཕྱོགས་ག་ཁ་ཏང་ལྟས་ཏེ་ཡོད་ཀྱག། ཀ་བོའི་བཀའ་དྲིན་ལ་ནོར་ཐརན་ཧེ་མི་སི་ཕེར་ལིབ་པོ་དབྱར་ཡོད་དེ་ནོག། ཀ་བོའི་བཀའ་དྲིན་ལ་ང་ཏང་ཨི་ཨར་ཊིག་སར་ཀལ་ཕྱོགས་གུན་ཡ་ནི་ནོརཐ་པོལ་གུན་ཁེ་ཏེ་ནང་ཀོན་ཊི་ནིའུས་ང་ཏང་ཉི་མ་ཕོག་སྟེ་ནང་ཟླ་དྲུག་རིག་ཙོགས་རིག་ཉི་མ་ལོད་ཟེར་ནོག། སུའི་ཌེན་ཟེར་སའི་ཡུལ་གུན་ལ་ཏེ་ན་ཙོགས་ཡུལ་མང་པོ་ཁེ་ཏེ་ནང་ཨི་ཁ་ཐོག་གི་ཡུལ་གུན་ལ་ནོརཐ་ཕྱོགས་གི་ཡུལ་གུན་ལ་ང་ཏང་དབྱར་ཡོད་དེ་ནོག། ཉི་མ་རྐྱང་ལོད་ནོག། ཏེ་ན་ཙོགས་ཁེ་ཏེ་ནང་ཡུལ་ཨི་ཨན་ཊར་ཊི་ཀ་ཕྱོགས་ག་སའུཐ་པོལ་ཕྱོགས་གི་ཡུལ་གུན་ལ་ཟླ་དྲུག་དགུན་ལོད། ཡ་ནི་ཟླ་དྲུག་དགུན་མ་ལབ་ཟླ་དྲུག་ང་ཏང་ཉི་མ་མེད་པ་མཚན་རྐྱང་ལོད་ཟེར་ཏེ་ནོག། ཏེ་བོ་ཁེ་ཏེ་ནང་ང་ཏང་ཨན་ཊར་ཊི་ཀ་སར་ཀལ་ཕྱོགས་གོ། ཏེ་ནེ་ང་ཞ་རེ་བ་རག་ངེ་ཞ་ཚང་མ་ཨི་བོ་མ་བི་ཌི་ཡོ་ཁེ་ཏེ་ནང་ངེ་ཞ་ཚང་མའི་ཕི་ཕན་ཐོགས་ཅན་སོང་སྟེ་ཡོད་འགྲོ་ཧ་གོ་སྟེ་ཡོད་འགྲོ་སྤེ་ར་སོ་མ་ཞིག། ཏེ་ནེ་གལ་ཏེ་ངེ་ཞ་སུ་ཀ་ལ་དྲི་བ་ཡོད་ན་ངེ་ཞ་སུ་ཀ་ལ་ཀོ་མེནཊ་ཡོད་ན་ང་ཞའི་ཡོག་གི་ཀོ་མེནཊ་སེག་ཤན་ནེ་ན་སལ་ལ་ཛད། ཏེ་ནེ་ང་ཞ་ཁེ་ཏེ་ནང་ངེ་ཞའི་དྲི་བ་ཁག་ཅན་ཁག་ཅན་གུན་ལ་ང་ཞ་ལན་ཁུར་ཏེ་མཇལ་ཨིན། ཇུ་ལེ།